ኦሪት ዘልደት ምዕራፍ 24። ወልህቀ አብርሃም ወኀለፈ መዋዕሊሁ ወባረኮ እግዚአብሔር ለአብርሃም በኵሉ። ወይቤሎ አብርሃም ለገብሩ ዘይልህቅ ዘውእቱ መጋቢሁ ላዕለ ኵሉ ንዋዩ፦ ደይ እዴከ ላዕለ እዴየ ወአምሕለከ በአምላከ ሰማይ ወምድር ከመ ኢትንሣእ ብእሲተ ለወልድየ ይስሐቅ እምአዋልደ ከነዓን እለ ምስሌሆሙ አኀድር አነ። ዳእሙ ሑር ውስተ ብሔርየ ኀበ ተወለድኩ ወንሣእ ብእሲተ ለወልድየ ይስሐቅ በህየ። ወይቤሎ ገብሩ፦ ለእመኬ ኢፈቀደት ይእቲ ብእሲት ትምጻእ ምስሌየ ዘንተ ብሔረ፣ አግብኦኑ ለወልድከ ውስተ ውእቱ ምድር እምኀበ ወፃእከ? ወይቤሎ አብርሃም፦ ዑቅ ኢታግብኦ ለወልድየ ህየ። እግዚአብሔር አምላከ ሰማይ ወምድር ዘአውፅአኒ እምቤተ አቡየ ወእምድር እንተ ተወለድኩ በውስቴታ ወዘመሐለ ሊተ ወይቤለኒ፦ ለከ እሁበከ ዘንተ ምድረ ወለዘርእከ። ውእቱ ይፌኑ መልአኮ ቅድሜከ ወትነሥእ ብእሲተ ለወልድየ እምህየ። ወእመሰ ኢፈቀደት ባሕቱ ይእቲ ብእሲት ትምጻእ ምስሌከ ውስተ ዛቲ ምድር፣ ንጹሕ አንተ እመሐላ። ወዘንተ ዑቅ ከመ ኢታግብኦ ለወልድየ ህየ። ወወደየ እዴሁ ውእቱ ገብር ላዕለ እደ አብርሃም እግዚኡ ወመሐለ ሎቱ በእንተዝ ነገር። ወነሥአ ውእቱ ገብር 10 አግማለ እምአግማለ እግዚኡ ወኵሎ ሠናየ ለእግዚኡ ምስሌሁ ነሥአ ወተንሥአ ወሖረ ኀበ አፍላገ አራም ሀገረ ናኮር ወአዕረፈ አግማሊሁ አፍአ እምሀገር ኀበ ዐዘቅተ ማይ ፍና ሰርክ ጊዜ ይወፅኣ ሐዋርያተ ማይ ከመ ይቅድሓ። ወይቤ፦ እግዚእየ አምላኩ ለአብርሃም አስተበቍዐከ፣ ሠርሕ ሊተ ዮም ወግበር ምሕረተ ምስለ እግዚእየ አብርሃም። ናሁ ቆምኩ ኀበ ዐዘቅተ ማይ ወአዋልዲሆሙ ለሰብአ ሀገር ይወፅኣ ይቅድሓ ማየ። ወትኩን ይእቲ ድንግል እንተ እብላ አነ፦ አጽንኒ ቀሡተኪ ወአስትይኒ ማየ፣ ወትብለኒ ይእቲ ድንግል፦ ስተይ አንተኒ ወአግማሊከኒ አስቲ እስከ ይረውዩ፣ ወኪያሃ አስተዳሎከ ለገብርከ ይስሐቅ እግዚኦ። ወበዝንቱ አአምር ከመ ገበርከ ምሕረተ ለእግዚእየ አብርሃም። ወኮነ ዘእንበለ ያህልቅ ተናግሮ ከመዝ በልቡ ወነያ ወፅአት ርብቃ እንተ ተወልደት ለባቱኤል ወልደ ሚልካ ብእሲተ ናኮር እኁሁ ለአብርሃም ወትጸውር ቀሡታ ላዕለ መትከፍታ። ወሠናይ ገጻ ጥቀ ለይእቲ ወለት ወድንግል ይእቲ ወኢተአምር ብእሴ። ወወረደት ውስተ ዐዘቅት ወቀድሐት ማየ ወመልአት ቀሡታ ወዐርገት። ወሮጸ ውእቱ ብእሲ ወይቤላ፦ አስትይኒ ሕቀ ማየ እምቀሡትኪ። ወትቤሎ፦ ስተይ እግዚእየ። ወአውረደት ቀሡታ ፍጡነ እምዲበ መትከፍታ ወአስተየቶ እስከ ይረዊ። ወትቤሎ፦ ለአግማሊከኒ እቅዳሕ ወይስተዩ ኵሎሙ። ወሶጠት ማየ እምቀሡታ ፍጡነ ውስተ ምስታይ ወሮጸት ወቀድሐት ዳግመ ለአግማሊሁ ኵሎሙ። ወውእቱሰ ብእሲ ይሬእያ ክመ ወያረምም ከመ ይርአይ እመ ይሴርሕ እግዚአብሔር ፍኖቶ ወለእመሂ አልቦ። ወእምዘ ረወዩ አግማሊሁ ነሥአ ውእቱ ብእሲ አእኑገ ዘወርቅ ዘዘኍልቍ ድልወቱ ወአውቃፈ ለአእዳዊሃ ዘዘ10 ኍልቍ ድልወቱ ወተስእላ ወይቤላ፦ ወለተ መኑ አንቲ? ንግርኒ እስኩ ለእመቦ ማኅደር ውስተ ቤተ አቡኪ ለነ። ወትቤሎ፦ አነ ወለተ ባቱኤል ወልደ ናኮር ወቦ ኀቤነ ሣዕርኒ ወሐሠር ወማኅደርኒ ለአግማሊከ። ወአደሞ ለውእቱ ብእሲ ወሰገደ ለእግዚአብሔር ወይቤ፦ ይትባረክ እግዚአብሔር አምላኩ ለእግዚእየ አብርሃም ዘኢያውፅአ ለጽድቁ ወለርትዑ እምእግዚእየ። ወሊተኒ ሠርሐኒ ፍኖትየ ውስተ ቤተ እኁሁ ለእግዚእየ አብርሃም። ወሖረት ይእቲ ወለት ወነገረት ለቤተ እማ ዘንተ ነገረ። ወባቲ ለርብቃ እኅ ዘስሙ ላባ። ወሮጸ ላባ ኀበ ዝኩ ብእሲ አፍአ ኀበ ዐዘቅት። ወሶበ ርእየ አእኑጊሃ ወአውቃፊሃ ለእኅቱ ርብቃ ወትቤ ከመዝ ይቤለኒ ውእቱ ብእሲ። በጽሐ ኀበ ውእቱ ብእሲ እንዘ ይቀውም ኀበ ዐዘቅት ምስለ አግማሊሁ ወይቤሎ ነዓ ባእ ውስተ ቤት ይትባረክ እግዚአብሔር። ምንት ያቀውመከ አፍአ? ወናሁ አስተዳሎነ ለከ ማኅደረ ወቤተ ለአግማሊከ። ወቦአ ውእቱ ብእሲ ወአግብአ አግማሊሁ ወአቅረቡ ሎሙ ሐሰረ ወሣዕረ ለአግማሊሁ ወአምጽኡ ሎቱ ማየ ለእግሩ ወለዕደው እለ ምስሌሁ ወአምጽኡ ሎቱ ኅብስተ ይብላዕ። ወይቤሎሙ ኢይበልዕ እስከ እነግር ቃልየ። ወይቤልዎ ንግር። ወይቤሎሙ ገብረ አብርሃም አነ ወእግዚአብሔር ባረኮ ለእግዚእየ ጥቀ ወአዕበዮ ወወሀቦ አልህምተ ወአባግዐ ወርቀ ወብሩረ አግብርተ ወአእማተ ወአግማለ ወአእዱገ። ወወለደት ሎቱ ሳራ ብእሲቱ ለእግዚእየ አብርሃም አሐደ ወልደ በርስአን ወወሀቦ ኵሎ ዘቦቱ ሎቱ። ወአምሐለኒ እግዚእየ ወይቤለኒ ኢትንሣእ ለወልድየ ብእሲተ እምአዋልደ ከነአን እለ አኀድር አነ ምስሌሆሙ። ዳእሙ ሑር ውስተ ቤተ አቡየ ወውስተ ነገድየ ወንሣእ ሎቱ ብእሲተ ለወልድየ እምህየ። ወእቤሎ ለእግዚእየ ዮጊ ለእመ ኢፈቀደት ይእቲ ብእሲት መጺአ ምስሌየ። ወይቤለኒ እግዚእየ እግዚአብሔር ዘአሥመርኩ በቅድሜሁ ውእቱ ይፌኑ መልአኮ ቅድሜከ ወያሴኒ ፍኖተከ ወትነሥእ ብእሲተ ለወልድየ እምህየ እምነገድየ ወእመ አኮ ቤተ አቡየ። ወይእተ አሚረ ንጹሕ ትከውን መሐላየ። ወሶበ በጻሕኩ ዝየ ኀበ ዐዘቅት እቤ እግዚኦ አምላከ እግዚእየ አብርሃም ለእመ አንተ አውፃእከኒ ዮም በዛቲ ፍኖትየ እንተ አሐውር አነ ወናሁ ቆምኩ መልዕልተ ዐዘቅተ ማይ ወአዋልደ ሰብአ ሀገር ይወፅኣ ይቅድሓ ማየ። ወትኩን ይእቲ ድንግል እንተ አነ እብላ አስትይኒ ማየ ሕቀ እምቀሱትኪ ወትቤለኒ ስተይ አንተኒ ወለአግማሊከኒ እቅዳሕ። ወይእቲ ብእሲት እንተ አስተዳሎከ ለገብርከ ይስሐቅ እግዚኦ ወቦቱ አአምር ከመ ገበርከ ምሕረተ ለእግዚእየ አብርሃም። ወኮነ ዘእንበለ አኅልቅ ሐልዮ በልብየ በጊዜሃ ወፅአት ርብቃ ወትጸውር ቀሱታ ወወረደት ውስተ ዐዘቅት ወቀድሐት። ወእቤላ አስትይኒ ማየ ወአውረደት ቀሱታ ፍጡነ ወትቤለኒ ስተይ አንተኒ ወለአግማሊከኒ አሰቲ። ወሰተይኩ ወአግማልየኒ ሰትዩ። ወተስእልክዋ ወእቤላ ወለተ መኑ አንቲ ንግርኒ። ወትቤለኒ አነ ወልደ ባቱኤል ወልደ ናኮር ዘወለደት ሎቱ ሜልካ። ወይእተ ጊዜ ሶበ ሰማዕኩ ዘንተ እምአፉሃ አደመተኒ ጥቀ ወአሰርገውክዋ አእኑገ ውስተ አእዛኒሃ ወአውቃፈ ውስተ አእዳዊሃ። ወሶበ አደመተኒ ሰገድኩ ለእግዚአብሔር ወአእኰትክዎ ለአምላከ አብርሃም ዘአውፅአኒ ውስተ ፍኖተ ጽድቅ ከመ እንሣእ ወለተ እኁሁ ለእግዚእየ ለወልዱ። ወይእዜኒ ለእመ ትገብሩ ምሕረተ ወጽድቀ ለእግዚእየ ንግሩኒ፣ ወእመ አኮ እትመየጥ እመ አኮ የማነ ወእመ አኮ ጸጋመ። ወአውሥእዎ ባቱኤል ወላባ ወይቤልዎ እምኀበ እግዚአብሔር ኮነ ዝ ነገር ወኢንክል ተናግሮ ኢሠናየ ወኢእኩየ። ነያ ርብቃ ንሥኣ ወሑር ወትኩን ብእሲተ ለወልደ እግዚእከ በከመ ይቤለከ እግዚእከ። ወሶበ ሰምዐ ዘንተ ነገረ ሰገደ ዲበ ምድር። ወአውፅአ ውእቱ ገብር ሰርጐ ወርቅ ወብሩር ወአልባሰ ሠናያተ ወወሀባ ለርብቃ። ወዓዲ ወሀቦሙ አምኃ ለአቡሃኒ ወለእማኒ። ወእምዝ በልዑ ወሰትዩ ውእቱኒ ወእለ ምስሌሁ ወቤቱ። ወተንሥአ በጽባሕ ወይቤ ፈንዉኒ ከመ እሑር ኀበ እግዚእየ። ወይቤሎ አቡሃኒ ወእማኒ ወእኁሃኒ ትንበር ወለትነ ዐሡረ መዋዕለ ምስሌነ ወእምዝ ተሐውር። ወይቤሎሙ ኢታስተድኅሩኒ እንዘ እግዚአብሔር ሠርሐኒ ፍኖትየ ፈንዉኒ ከመ እሑር ኀበ እግዚእየ። ወይቤልዎ ንጸውዓ ለርብቃ ወንስማዕ እምአፉሃ። ወጸውዕዋ ለርብቃ ወይቤልዋ ተሐውሪኑ ምስለ ዝ ብእሲ? ወትቤ እወ አሐውር። ወፈነውዋ ለርብቃ ምስለ ንዋይ ወለሐፃኒታ ወለገብረ አብርሃምኒ ፈነውዎ ምስለ እሊአሁ። ወባረክዋ ለርብቃ እኅቶሙ ወይቤልዋ እኅትነ አንቲ ኩኒ እልፈ ወአእላፈ አእላፋት ወይረስ ዘርእኪ አህጉረ ፀር። ወተንሥአት ርብቃ ወሐፃኒታኒ ወተጽዕና በአግማሊሆን ወሖራ ምስለ ውእቱ ብእሲ ወተወፈያ ውእቱ ብእሲ ለርብቃ ወሖሩ። ወይስሐቅሰ ይዋሒ ውስተ ገዳም መንገለ ዐዘቅት ወሀለዉ ኅዱራን ውስተ ምድር እንተ መንገለ መስዕ። ወወፅአ ይስሐቅ ይዛዋዕ ውስተ ገዳም ፍና ሰርክ። ወሶበ ነጸረ ርእየ አግማለ እንዘ ይመጽኡ። ወሶበ ትኔጽር ርእየቶ ርብቃ ለይስሐቅ ወወረደት እምላዕለ ገመል ወተስእለቶ ለውእቱ ወልድ ወትቤሎ መኑ ውእቱ ዝንቱ ብእሲ ዘያንሶሱ ውስተ ገዳም ወይትቄበለነ? ወይቤላ ዝንቱ ውእቱ እግዚእየ። ወነሥአት ሞጣሕታ ወተከድነት ገጻ። ወዜነዎ ለይስሐቅ ውእቱ ወልድ ኵሎ ዘከመ ገብረ። ወቦአ ይስሐቅ ውስተ ቤተ እሙ። ወእምዝ ነሥኣ ለርብቃ ወኮነቶ ብእሲቶ ወአፍቀራ። ወአንገፍዎ ላሃ ለይስሐቅ በእንተ እሙ።